ܡܐ ܝܗܘܐ ܐܝܟܢܝܘܬܐ، ܣܒܒ̈ܐ، ܣܢܝܩܘܝܬ̈ܐ، حيثيات ܕܫܬܐܣܬܐ ܕܐܗܐ ܛܘܟܣܐ؟ ܐܝܬ ܗܘܐ ܠܗܘܢ ܣܒܪܐ ܪܒܐ ܓܘܪܐ ܩܕ ܐܗܘܠ ܕܐܬܪܐ ܒܬ ܡܫܢܝ ܡܢ ܐܗܘܠ ܠܐ ܒܣܝܡ̈ܐ ܩܐ ܐܗܘܠ ܒܣܝܡ̈ܐ. ܡܨܢ ܐܡܪܢ ܚܠܡ̈ܐ ܘܪܕܝ̈ܐ. 100 ܓܘ 100. ܐܝܢܐ ܥܠܬܐ ܕܦܫܡܬܐ ܩܕ ܡܢܕܝ ܕܗܘܐ ܠܗ ܝܗܘܐ ܦܦܟܐ. ܡܨܝܬ ܬܢܝܬ ܚܕ ܡܢܗܪܬܐ ܦܫܝܛܬܐ ܒܘܬ ܕܐܘܐ ܩܢܘܢܐ ܕܡܪܐ ܕمنع التمييز ܓܘ ܡܘܬܒܐ ܕܩܝܘܡ̈ܐ ܥܝܪܩܝܐ، ܚܕ ܡܢܕܝ ܟܪܝܐ ܒܘܬ ܕܝܗ؟ ܘܗܘ ܩܛܪܐ ܐܚܪܢܐ ܝܠܗ ܬܠܩܬܐ ܕܐܪܥܐ. ܬܠܩܬܐ ܕܐܪܥܐ ܝܠܗ ܩܢܛܐ ܪܒܐ ܓܘܪܐ ܠܗܝܝܘܬܐ ܘܐܝܬܘܬܐ ܕܐܡܘܬ̈ܐ ܙܥܘܪ̈ܐ ܡܢ ܡܪܘܟ مكونات. ܒܚܫܒܬܝ ܝܢ ܗܕܟܐ ܝܢ ܗܕܟܐ، ܐܝܢܐ ܐܢ ܐܬܚ ܠܫܪܪܐ ܒܪܥܝܢܘܟ ܐܝܢܝ ܗܘܐ ܐܢܐ ܚܫܒܢ ܝܗܘܐ ܥܒܪܬܐ ܩܕ ܠܐ ܦܝܫܐ ܕܘܠܬܐ ܥܝܪܩܝܬܐ ܐܣܝܪܬܐ ܩܕ ܝܗܒܐ ܙܕܩ̈ܐ ܒܘܫ ܙܘܕܐ ܩܐ ܐܡܘܬ̈ܐ ܒܨܘܪ̈ܐ. ܪܒܐ ܓܗ̈ܐ ܐܡܝܪܐ ܝܘܚ ܩܕ ܚܝܪܬܢ ܠܕܐܘܐ ܡܠܘܐܐ ܓܪܓ ܗܘܝܐ ܡܢ ܫܘܬܐܣܐ ܕܩܘܛܢܐ ܥܝܪܩܝܐ. ܡܢ ܣܒܒ ܐܝܬܢ ܚܕܟܡܐ ܓܕܫ̈ܐ ܒܪܝܐ ܝܠܗ ܒܫܘܪܝܐ، ܕܝܘܡܐ ܓܪܓ ܐܚܢܢ ܡܘܪܚ ܠܗ ܓܘ عدالة الانتقالية ܘܡܢܗ ܝܗܘܐ ܦܪܡܢ ܣܝܡܝܠܐ، ܕܐܟܝ ܐܢܝ ܐܢܫ̈ܐ ܓܪܓ إنصاف ܦܝܫܝ.